วันนี้จะพาไปชมถ้ำผู้นำที่ปฏิบัติการของท่านคำไต ศรีพันดอน ตอนท่านมีชีวิตอยู่ และวันนี้เป็นวันฌาปนกิจของท่านคำไตที่มีอายุรวมได้ 102 ปี คลิปนี้นะครับจะพาไปดูในอดีต ท่านผู้นำคำไต ศรีพันดอน นักปฏิวัติอาวุโส พรรคประชาชนปฏิวัติลาว ชนะสงครามได้อย่างไร ที่นี่เมืองเวียงไซ แขวงหัวพัน และอีกหนึ่งถ้ำนะครับ ที่ไม่ควรพลาดเลย ໂອ້ ເຈາະຕົງໆນີ້ກໍຍາກແລ້ວເດີ້ ອັນນີ້ຄືເຈາະລົງໄປຂ້າງລ່າງເລີຍ ແມ່ນ งั้นพี่เข้าไป เดี๋ยวผมลองล็อก เอาไหม ໂອເຄ ບໍ່ເປັນຫຍັງ ເໝືອນປະກາລັງເລີຍ ชิ้ນໃຫຍ່ໆເລີຍ ໂອ້ ງາມ ງາມ ໂຫ คุณมาดูนี่ ผมว่าเขาเห็นอะไรบางอย่างนะ จากอีกฝั่งหนึ่ง แล้วก็อีกถ้ำหนึ่ง เขาเลยเจาะลงมาทางด้านนี้ ແມ່ນ เพื่อไปเจออะไร มาดูเลย เมื่อคลิปที่แล้วนะครับ ทั้งหมดเนี่ยมีอยู่ด้วยกัน 400 ถ้ำนะ มีถ้ำทำข้าวจี่ด้วย มีถ้ຳຕີເຫຼັກດ້ວຍ ຖ້ຳຕຳຫຼວດ ຖ້ຳ ປກສ ถ้ำสภาแม่หญิง ถ้ำธนาคารด้วย วันนี้ผมจะมาถามอีกครั้งหนึ่งนะฮะ อีกหนึ่งถ้ำที่มีความสำคัญ ถ้ำผู้นำในเมืองเวียงไซยังไงครับ ຖ້ຳນີ້ຈະເປັນຖ້ຳຂອງທ່ານຄຳໄຕ ສີພັນດອນ ມີຖ້ຳເປັນວ່າສູນບັນຊາການທະຫານສູງສຸດເນາະ ແລ້ວກໍຈະມີສາມພາກສ່ວນຢູ່ເຂດບໍລິເວນນີ້ເນາະ ພະລາທິການ ການເມືອງ ຂອງການເມືອງຂອງກອງທັບເນາະ ແລ້ວກໍເສນາທິການເນາະ ເຊື່ອມກັນເລີຍ ຈະເປັນຖ້ຳທີ່ໃຫຍ່ ຖ້ຳທຳມະຊາດບາງຈຸດ ແລ້ວກໍບາງຈຸດກໍບໍ່ແມ່ນທຳມະຊາດ ກໍເຊື່ອມກັນເລີຍ ລະຫວ່າງຜູ້ບັນຊາການກັບລົງໄປຫາຫ້ອງການເມືອງເນາະ ແລ້ວກໍຫ້ອງເສນາ ແລ້ວກໍ ຢູ່ໃນນີ້ຈະມີອີກຫຼາຍຖ້ຳເລີຍ ແມ່ນ ເຊື່ອມກັນເລີຍເນາະ ผมโชคดีมากๆ ได้พี่เขามานะ จริงๆ แล้วคนดูมีหูฟังเบอร์ 13 นะ เพราะฉะนั้นนักท่องเที่ยวก็จะมาเนี่ยก็คือ 1 2 3 4 5 ไล่มาตามถ้ำนั่ນແຫຼະ แล้วมาถึງตรงนี้กดเบอร์ 13 จะเข้ามาที่นี่ ຮ່ອງຮອຍເນາະ ເປັນຂຸມ ຂຸມບົມ ຂຸມບົມກໍຄືຂຸມລະເບີດໃຫຍ່ປະມານ 500 ກິໂລກຣາມເນາະ ທີ່ວ່າເຂົາເຈົ້າຖິ້ມໃສ່ ໜຶ່ງ ສອງ ສາມ ແລ້ວກໍສີ່ ໂອ້ ຍັງເຫັນຮ່ອງຮອຍຢູ່ເລີຍ ອີກຂຸມໜຶ່ງຢູ່ໃກ້ກັບເຮືອນຫຼັງນັ້ນເນາະ ຖືວ່າປີ 1969 ຖືວ່າລະບາດໜັກຊ່ວງນັ້ນນະ ສົງຄາມເຂົາຈະໂຈມຕີໂຟກັສລົງມາເຂດວຽງໄຊນີ້ ถ้าคุณยังจำได้เมื่อคราวที่แล้วเราไปที่ถ้ำของท่านสุภานุวงศ์ ເຈົ້າ ตรงนั้นก็เป็นขุมบอมเหมือนกัน แต่ท่านสุภานุวงศ์เนี่ยเฮ็ดดีไซน์ให้กลายเป็นหัวใจ ເຈົ້າ ເບ້ຽວ ແມ່ນ นะฮะ อันนี้ก็คือกันนั่นแหละนะฮะ เราก็จะเห็ນว่าพื้นที่ແຖວນີ້เนี่ยຈະໂດນຂຸມລະເບີດเนี่ยຄ່ອນຂ້າງເຍອະເລີຍ ລຸ້ນພໍ່ລຸ້ນແມ່ເວົ້າເນາະ ລະເບີດ 500 ກິໂລ ຫຼືວ່າ 700 ກິໂລນີ້ ເວລາເຂົາເຈົ້າຖິ້ມລົງມາໃສ່ພື້ນດິນນັ້ນນະ ໂດຍ ຈະມີຄວາມຮູ້ສຶກແບບ ສະເທືອນ ສະເທືອນ ແລ້ວກໍຫຼັງຄາເຮືອນ ຫຼັງຄາບ້ານເຮືອນ ອາຄານບ້ານຊ່ອງຈະສັ່ນ 8 ຫາ 10 ກິໂລແມັດ ສາມາດສະເທືອນຮັບຮູ້ໄດ້ ໂດຍ ເພື່ອຄວາມຮຸນແຮງຂອງລະເບີດຂອງລູກບົມເນາະ ແລະເຫດການນີ້ไม่ได้เกิดขึ้นมานานแล้วนะ เพราะว่าจริงๆ แล้วทหารบางคนเนี่ยก็ยังมีชีวิตอยู่ ແມ່ນໆໆ แล้วแต่ละคนก็มาเล่าให้ฟังนั่นแหละว่าก่อนหน้านี้เนี่ยเป็นยังไงบ้าง ໂຫ ผมจำไม่ได้แล้ว ทางเข้าถ้ำอยู่ไหนเนี่ย ນີ້ເຂົ້າທາງນັ້ນເນາະ ທາງໄຫນ? ທາງນັ້ນ ອໍ ຕຣົງນີ້ນີ້ເອງ ເຮົາມານີ້ຈະເຫັນເນາະ ສັງເກດເຫັນເຮືອນຄົວເນາະ ບ່ອນແຕ່ງຢູ່ຄົວກິນ ໂດຍ ເຂົາເຈົ້າແຕ່ 1964 ເຖິງ 73 ເນາະ ຈະມີເຮືອນຄົວ ແລ້ວມີເຕົາໄຟ ແລ້ວກໍອ່າງເກັບນ້ຳ ຖັດໄປນັ້ນລະແມ່ນ ຈະແມ່ນຖ້ຳໄວ້ລົດ ຫຼືວ່າກະລາລົດ ຕຣົງນັ້ນເອງ ແມ່ນໆໆ ແລ້ວກໍຈະມີຖ້ຳອ້າຍນ້ອງປ້ອງກັນອີກ ເຂົ້າໄປທາງໃນ ໂອ້ໂຫ ນີ້ເອງ ກຳແພງແບບໜາມາກ ແມ່ນ ເຈີບອມກໍທຳລາຍບໍ່ໄດ້ເດີ້ ແມ່ນໜາເນາະ ໂອ້ໂຫ ແລ້ວຕົວນີ້ເນາະ ນີ້ກຳແພງນະ ຫຼາຍຄົນເຄີຍໄດ້ໄປຫັ້ນນະ ຊຽງຂວາງປະ ຊຽງຂວາງເນາະ ຖ້ຳປິວເນາະ ໂດຍ ຢູ່ຖ້ຳປິວ ຢູ່ເມືອງຄຳ ແຂວງຊຽງຂວາງຫັ້ນນະ ໂດຍ ຖ້ຳຕົວນັ້ນຫັ້ນຈະບໍ່ມີກຳແພງກັ້ນຢູ່ທາງໜ້າຄືແບບນີ້ ສະນັ້ນແລ້ວເຂົາຈະຍິງລະເບີດເຂົ້າໄປທາງໃນ ເຮັດໃຫ້ຫຼາຍໆຄົນເສຍຊີວິດຢູ່ໃນປະມານຢູ່ 374 ຄົນເນາະ ຕາຍຢູ່ໃນຖ້ຳ ມັນຈະໄໝ້ ເຜົາໄໝ້ໄປໝົດ ທາງໃນຫັ້ນເນາະ ໂສກເສົ້າຫຼາຍເນາະ ສະນັ້ນແລ້ວກຳແພງຕົວນີ້ຈັ່ງມີຄວາມສຳຄັນ ໂດຍ ທີ່ສຸດ ອັນນີ້ຄືເຂົ້າມາທີ່ຫ້ອງບັນຊາການແລ້ວແມ່ນບໍ່? ແມ່ນລະ ອັນນີ້ລະຈະເປັນຫ້ອງປະຊຸມ ຫ້ອງປະຊຸມ ຂອງບັນດານາຍທະຫານເນາະ ແລ້ວເວລາປະຊຸມ ຫາກວ່າມີການໂຈມຕີໃນຊ່ວງໄລຍະປະຊຸມຫັ້ນ ສະນັ້ນແລ້ວ ບັນດານາຍທະຫານຈຶ່ງສືບຕໍ່ຍ້າຍເຂົ້າປະຊຸມຢູ່ຫ້ອງປະຊຸມສຸກເສີນຢູ່ທາງໃນ ເພື່ອຄວາມປອດໄພ. ໂຫ ເຮົາໄດ້ແຮງລົມມາເລີຍນະ ໜ້າຈະມີທາງອອກທະລຸເລີຍ. ແມ່ນໆໆ ນີ້ລົມແບບ ຈະມີລົມ ລົມແຮງເລີຍນະ. ທຳມະຊາດຢູ່ ຖ້ຳທຳມະຊາດຢູ່ລຸ່ມນີ້ ເພິ່ນຂຶ້ນມາ ຫ້ອງເຮັດວຽກສ່ວນຕົວຂອງທ່ານຄຳໄຕ ສີພັນດອນເນາະ. ເຈີອີກແລ້ວຄັບ ທຸກຖ້ຳຈະມີຫ້ອງກັນສານພິດນະ ຫ້ອງປ້ອງກັນໄອພິດເນາະ ອາວຸດເຄມີ ເຂົາເຈົ້າກໍ ເມື່ອສະໄໝກ່ອນມັນໄມ່ມີຫຼອກ ແຕ່ກໍຕຽມເອົາໄວ້ກ່ອນ ກັນໄວ້ ກັນເອົາໄວ້ກ່ອນ ເພາະເຮົາໄມ່ຮູ້ເໝືອນກັນວ່າຈະເກີດອະໄລຂຶ້ນ. ຖ້ຳນີ້ນີ້ແປກກວ່າຊາວບ້ານ ນັ້ນຄືຈະລຶກລົງໄປ. ແມ່ນ. ທຸກຖ້ຳເນີ້ຍຈະເປັນລາດຂະໜານລົງໄປ ເດີນຕົງ ໆ. ເຂົາເຈົ້າຈະເຈາະເຊື່ອມໄປສູ່ພາກສ່ວນນັ້ນນະ ຕ່າງໆຂອງກອງທັບເນາະ ກໍຄືຫ້ອງການເມືອງ. ອັນນີ້ເຫລອ? ເອີ ຫ້ອງພະລາທິການ ຫ້ອງເສນາທິການເນາະ ເຂົ້າໄປສູ່ ຢູ່ທາງນອກແມ່ນຈະສາມາດເປີດໄດ້ຄືກັນແມ່ນບໍ່? ຈະມີແບບນີ້ນະ ຈະເປີດໄດ້ເນາະ ເຂົາເປີດທາງນອກກໍໄດ້ ແຕ່ວ່າທາງໃນຈະມີລັອກເປັນແບບພິເສດ ຍົກຕົວຢ່າງວ່າຄືມີໄມ້ແບບນີ້ບໍ່ ຫຼືວ່າມີເຫຼັກເນາະ ຕອນນັ້ນ ໂດຍ ປິດໄວ້ ຄັນເປີດທາງນອກກໍເປີດບໍ່ໄດ້ ບໍ່ໄດ້ ເນາະ ຈຳເປັນຕ້ອງໄດ້ເອົາຕົວນີ້ອອກ ຢູ່ທາງໃນຈັ່ງເປີດໄດ້. ໂດຍ ນະ ອໍ ສະນັ້ນຈະມີຄວາມປອດໄພສູງ ເປັນຄວາມປອດໄພສູງ ນັ້ນແຫຼະ ໂດຍ งั้ນພີ່ເຂົ້າໄປ ດຽວຜົມລອງລັອກ ເອົາໄໝ? ໂອເຄ ບໍ່ເປັນຫຍັງ ເອົາ ເອົາ ເຊີນ ລະວັງເດີ. ໂອ້ ສັ່ນເດີ ລະວັງເດີ. ເຫັນບໍ່ ສັງເກດເບິ່ງ ການເຈາະ ຮ່ອງຮອຍການເຈາະ ເຫັນບໍ່ ຮູສະຫວ່ານ. ໂດຍ ໂອ້ ວຽກໜັກໜາສົມຄວນເດ້ນີ້. ໂອ້ ເຈາະຕົງໆນີ້ກໍຍາກແລ້ວເດີ ອັນນີ້ຄືເຈາະລົງໄປຂ້າງລ່າງເລີຍ. ໂຫ ນີ້ ຄຸນມາດູນີ້ ຜົມວ່າເຂົາເຫັນອະໄລບາງຢ່າງນະ ຈາກອີກຝັ່ງໜຶ່ງ ແລ້ວກໍອີກຖ້ຳໜຶ່ງ ເຂົາເລີຍເຈາະລົງມາທາງດ້ານນີ້. ແມ່ນ. ເພື່ອໄປເຈີອະໄລ ມາດູ ມາດູເລີຍ. ເດ້ ກໍມາເຊື່ອມລົງ ມາເຊື່ອມໃສ່. ໂອ້ ເປັນຖ້ຳທຳມະຊາດ ຖ້ຳໂຕນີ້ນະເນາະ ເຫັນບໍ່? ໂອ້ ຈາກທີ່ເປັນຖ້ຳເຈາະຢູ່ທາງເທິງຫັ້ນນະ ໂດຍ ແລ້ວກໍມາເປັນຖ້ຳທຳມະຊາດ ມາເຊື່ອມສູ່ຖ້ຳທຳມະຊາດຢູ່ທາງລຸ່ມນີ້ເນາະ. ໂອ້ຍ ໃຫຍ່ມາກ ໆ ແລ້ວເຮົາສັງເກດເຫັນເປັນທຳມະຊາດເບິດ ແຕ່ວ່າມີການດັດແປງເລັກໆນ້ອຍໆເນາະ ໂດຍ ເພື່ອຄວາມມັນ ຂ້າງລ່າງນີ້ສວຍເລີຍນະ ເປັນໂຖງແບບ ແມ່ນ ປີກຊ້າຍປີກຂວາ ແລ້ວລຶກລົງໄປອີກ. ຫ້ອງນີ້ແຫຼະຈະເປັນຫ້ອງການເມືອງຂອງກອງທັບ ຂອງກອງທັບ ເນາະ ແມ່ນ ຫ້ອງການເມືອງຂອງກອງທັບ. ສະແດງວ່າທະຫານທັງຫຼາຍແຫຼ່ກໍຈະຢູ່ນີ້. ແມ່ນ ຈະຢູ່ໃນເຮັດວຽກຢູ່ນີ້ ບາງຈະນອນຢູ່ນີ້ເນາະ ບາງຈຸດເປັນຈຸດເປັນຈຸດໄປເນາະ ລົງນອນ. ແລ້ວສ່ວນຫ້ອງນີ້ ຖາມໄດ້ບໍ່? ຖາມວ່າ ນະ ຕອນນັ້ນເນີ້ຍ ຄິດວ່າໜ້າຈະບັນຈຸຜູ້ຄົນທະຫານເນີ້ຍໄດ້ສັກປະມານກີ່ພັນນາຍ? ທະຫານທີ່ວ່າຢູ່ເຂດວຽງໄຊໃນຊ່ວງໄລຍະສົງຄາມ ປະມານຢູ່ 2,000 ຄົນ. 2,000 ຄົນ. 2,000 ຄົນ. ໂດຍ ແລ້ວເຂົາເຈົ້າຈະບໍ່ແມ່ນແຕ່ອາໄສຢູ່ແຕ່ຖ້ຳນີ້ຖ້ຳດຽວເນາະ ຈະມີຖ້ຳອື່ນໆຍັງຢາຍກັນຢູ່ເຂດວຽງໄຊ ໂດຍ ເນາະ ປະມານ 2,000 ຄົນ. ແລ້ວປະຊາຊົນເມືອງວຽງໄຊໃນຊ່ວງສົງຄາມປະມານຢູ່ 20,000 ຄົນ. 20,000 ຄົນ. 20,000 ຄົນ. ເປັນພັນຄົນນະ ໃຫຍ່ມາກເລີຍ ໜາວມາກເລີຍຄັບ ເພາະວ່າຕອນນີ້ເຮົາຢູ່ຂ້າງລ່າງອະ ລຶກລົງໄປ. ມີຫ້ອງນອນ ແລ້ວຫ້ອງເຮັດວຽກເນາະ ຈະມີຮູນ້ອຍເລິກເຂົ້າໄປອີກທາງໃນ. ໂອ້ ຫ້ອງນີ້ຫຼືບມາກໆເລີຍ ນີ້ ເປັນຖ້ຳທຳມະຊາດ ຖືວ່າເປັນທຳມະຊາດໝົດເລີຍນະ ບໍ່ໄດ້ທຳຫຼັງຄາ ບໍ່ໄດ້ທຳ ແມ່ນ ຜະໜົງຜະໜັງ ມີບາງສ່ວນເທົ່ານັ້ນເອງ. ຕອນມີຝົນ ໜ້າຝົນນີ້ນ້ຳຍ້ອຍລົງມາບໍ່? ຍ້ອຍ ແຕ່ວ່າຫາກບໍ່ຍ້ອຍຫຼາຍເຂດນີ້ເນາະ ຄືສັງເກດນີ້ເນາະ ນີ້ຈະຍ້ອຍເປັນບາງສ່ວນ ເຫັນບໍ່? ອໍ ເດ້ ຫີນຍ້ອຍລົງມານີ້ ມັນຈະຍ້ອຍລົງມາ. ອ້າວ ເນາະ ເຮົາຈະຂຶ້ນມາເປັນເວທີນີ້ເນາະ ເຂົາເຈົ້າເຮັດເປັນເວທີເນາະ ທີ່ວ່າເວທີນີ້ເພິ່ນຈະມີມອບຫຼຽນກຽດຕິຍົດ ປະດັບຊັ້ນ ທີ່ວ່າເລື່ອນຊັ້ນເລື່ອນຕຳແໜ່ງໃຫ້ເພິ່ນນັ້ນນະເນາະ ມີການຕິດຫຼຽນຕິດຊັ້ນ. ນຶກພາບອອກເລີຍນະຄັບ ຕົງນີ້ເນີ້ຍປຽບເໝືອນເວທີເລີຍ ຖ້າເກີດວ່າເຂົາເຈົ້າໃສ່ໄຟໄດ້ເນີ້ຍ ໄຟກໍຈະເໝືອນຈະສ່ອງມາເລີຍ ເໝືອນເວທີເລີຍຈິງໆ ເພາະມັນມີລະດັບຊັ້ນລົງໄປ ແລ້ວຂ້າງລ່າງເນີ້ຍກໍໜ້າຈະເປັນທະຫານນະ ສ່ວນໃຫຍ່ອາດຈະນັ່ງຢູ່ກໍໄດ້. ແມ່ນໆ ແລ້ວເຮົາກໍສອງຄົນປຽບສະເໝືອນນາຍທະຫານທີ່ກຳລັງຈະບອກເຂົາເຈົ້ານັ້ນແຫຼະ. ເຈົ້າ. ເອີ ຮູ້ສຶກໄດ້ຢ່າງນັ້ນເລີຍນະ ເຈົ້າ ໃຊ້ທຳມະຊາດໄດ້ແບບກົມກືນມາກ. ໂອ້ ຍັງມີນ້ຳຢູ່ເລີຍ. ແມ່ນໆ ນີ້ຄືອ່າງເກັບນ້ຳທຳມະຊາດ. ມັນຈະມີນ້ຳຊ່ວງລະດູຝົນເນາະ ເດືອນ 9 ຫາເດືອນ 11 12 ຈະມີນ້ຳຂຶ້ນ ຍຶ່ງຂຶ້ນມາເຕັມເລີຍນີ້ນະ. ອັນນີ້ໄມ່ໃຊ່ທາງນ້ຳໄຫຼນະ ມັນຄືຕານ້ຳທີ່ຜຸດຂຶ້ນມາແມ່ນບໍ່? ແມ່ນໆ ທາງໃນລະຈະມີອັນນ່າ ຮູເຂົ້າໄປລະຈະມີນ້ຳຂັງຢູ່ທາງໃນ ແລ້ວເວລາຝົນຕົກນະ ໂດຍ ມັນຕ່ຳລະຝົນຫຼາຍມື້ຫຼາຍຕໍ່ຫຼາຍມື້ ມັນກໍລົດ ເຮັດໃຫ້ນ້ຳຍຶ່ງຂຶ້ນເນາະ ຖືວ່າອ້າຍນ້ອງທະຫານສາມາດນຳໃຊ້ ນຳໃຊ້ ອາບນ້ຳບໍ່ ຊັກເຄື່ອງບໍ່ ແຕ່ບໍ່ສາມາດດື່ມໄດ້ເນາະ. ໂຫ ທຳມະຊາດນີ້ຊ່າງສ້າງນະ ເພາະສະນັ້ນຕົງນີ້ເນີ້ຍສາມາດອາບນ້ຳໄດ້ທີດຽວເປັນ 100 ຄົນນະ. ເຈົ້າ. ແລ້ວມີທາງເໝືອນປະມານວ່າທາງລະບາຍນ້ຳອອກໄປດ້ວຍນະ ນ້ຳຜຸດຂຶ້ນມາແລ້ວກໍ ແມ່ນ ອອກໄປນັ້ນແຫຼະ. ແມ່ນ ມັນກໍ ເຂົາເຈົ້າຈະເຈາະອຸໂມງເຊື່ອມໄປສູ່ຫ້ອງເສນາທິການເນາະ ກໍຄື ໂດຍ ຖ້ຳກອງກົມການອາກາດ ທ່ານ ສີສະຫວັດ ແກ້ວບຸນພັນ. ອໍ ທີ່ເມື່ອກີ້ພີ່ບອກໄປວ່າມັນຍັງມີອີກສາມຖ້ຳທີ່ທະລຸຂຶ້ນໄປ. ແມ່ນໆ ມັນຈະຂຶ້ນໄປເທິງພຸ້ນ ຈະມີບ່ອນຕັ້ງຈຸດຕັ້ງປືນໃຫຍ່ ຈຸດສັງເກດການ. ຂຶ້ນໄປເຖິງບ່ອນນັ້ນເລີຍ. ແມ່ນ ຂຶ້ນໄປລະບາຍນ້ຳ ເຫັນບໍ່? ມີທໍ່ລະບາຍນ້ຳນະ ແຕ່ຍາມ ສວຍເນາະ. ແມ່ນ ທຳມະຊາດ ກົມກືນກັບທຳມະຊາດຫຼາຍບ່ອນ. ເໝືອນປະກາລັງເລີຍ ชิ้ນໃຫຍ່ໆເລີຍ. ໂອ້ ງາມ ງາມ. ໂອ້ ງາມ. ຈະເຫຼື້ອມງາມ. ໂອ້ ເປັນເກລັດເລີຍນະ. ບໍ່ຮູ້ວ່າຈັກພັນປີແລ້ວເນາະ. ມັນເຊາະລົງ ມັນໄຫຼລົງໄປນີ້. ໂອ້ຍ ຍັງເປັນແບບລະຍິບລະຍັບເລີຍເດ້. ແມ່ນໆໆ ລະວັງເດີ ລະວັງເດີ. ນີ້ ມັນຈະເປັນອັນນ່າ ທາງລອດເປັນທຳມະຊາດໄປສູ່ ໄປຫາຖ້ຳບ່ອນຫ້ອງປະຊຸມຫັ້ນນະ. ຕົວນີ້ ອັນນີ້ທີເດັດຄັບ ຫຼືບມາສວຍມາກໆເລີຍນະ ແລ້ວຕົງນີ້ຄືທາງອອກ ແຕ່ໄມ່ໃຊ່ທາງອອກລະ ຄຸນມາດູ. ໂອ້ໂຫ ລະວັງເດ້ ເດ້ ໂອ້ໂຫ. ມານີ້ມັນຈະເປັນທາງເຊື່ອມມາສູ່ອັນ ເຂົາເອີ້ນວ່າຫ້ອງປະຊຸມ ຫ້ອງປະຊຸມໃຫຍ່ ຫ້ອງປະຊຸມໃຫຍ່ ກັບ ເວົ້າຢ່າງໜຶ່ງຄ້າຍໆກັບເວທີສະແດງສິລະປະວັນນະຄະດີ ຄ້າຍໆກັບໂຮງໜັງກໍວ່າໄດ້ເນາະ. ແລ້ວກະຖ້ຳນີ້ມີຊື່ອີກຕ່າງຫາກອີກເນາະ ຊື່ວ່າຖ້ຳຊ້າງຫຼອດ. ຖ້ຳຊ້າງຫຼອດ. ແມ່ນ ຖ້ຳຊ້າງຫຼອດເນາະ. ວ່າຍ້ອນຫຍັງຈັ່ງຊື່ວ່າຖ້ຳຊ້າງຫຼອດເນາະ? ເພາະວ່າຖ້ຳນີ້ມັນໃຫຍ່ເນາະ. ຖ້ຳໃຫຍ່ ແລ້ວຊ້າງສາມາດລອດຜ່ານໄປມາໄດ້ ແຕ່ຈຸດນີ້ໄປຫາຈຸດນັ້ນເນາະ. ໂດຍ ທີ່ວ່າປະຊາຊົນເຂດນີ້ກໍເລີຍເອີ້ນວ່າຖ້ຳຊ້າງຫຼອດ ຖ້ຳຊ້າງຫຼອດ ເນາະ. ແລ້ວກໍຊ່ວງໄລຍະສົງຄາມເນາະ ໂດຍ ລັດຖະບານເຂົາຈະໃຊ້ເປັນບ່ອນປະຊຸມເນາະ ສຳຄັນຕ່າງໆ ແລ້ວບາງຄັ້ງຄາວຈະມີງານແຕ່ງດອງ. ໂດຍ ງານແຕ່ງດອງຢູ່ນີ້. ໂອ້ ແຕ່ວ່າຈະເປັນງານບໍ່ໄດ້ໃຫຍ່ເນາະ ງານນ້ອຍໆ ມັດຂໍ້ຕໍ່ແຂນ ເຫຼົ້າໄຫໄກ່ຕົ້ມ ແລ້ວກະແລ້ວພິທີ ແລ້ວກະກັບເນາະ ແລະພ້ອມທັງເປັນບ່ອນສະແດງສິລະປະວັນນະຄະດີ. ຖ້າສະໄໝກ່ອນຕອນນັ້ນເນີ້ຍ ກໍຖືວ່າເປັນທີ່ປະຊຸມ ແມ່ນໆໆ ຂອງທະຫານ ແມ່ນ ທັງໝົດເລີຍ. ແມ່ນ ເນາະ ຈາກໃນນັ້ນກໍຈະມີຫ້ອງໜຶ່ງນະ ແມ່ນ ເປັນໂຖງໃຫຍ່ຄືກັນ ແຕ່ຢູ່ໃນຖ້ຳ. ແມ່ນ ແຕ່ນະ ຕົງນີ້ກໍຈະເປັນເໝືອນປະມານວ່າລວມພົນນະ. ແມ່ນໆໆ ມາລວມພົນເລີຍ ລວມພົນກັນ ເນາະ ຄືອັນຈະມີທຸກໆຕອນແລງວັນສຸກ ຕອນກາງຄືນວັນສຸກຫັ້ນນະ ເຂົາຈະ ແລ້ວດູນີ້ ມີທີ່ນັ່ງ ທີ່ນັ່ງ ທີ່ນັ່ງ ເສັດແລ້ວກໍທີ່ນັ່ງ ແລ້ວຕົງນີ້ທີ່ນັ່ງອີກ ເໝືອນປະມານວ່າ ຈະມີໂຕະມີຕັ່ງໃສ່ໄດ້ຕອນນັ້ນ ໃຊ່ໄໝ? ແມ່ນໆໆ ອັນນັ້ນບັດ 2000 ເນາະ ນີ້ 1000 ນັ້ນ 500 ແມ່ນບໍ່? ຄັນທຽບປັດຈຸບັນນີ້ເນາະ ເນາະ ແລ້ວກຳແພງຫັ້ນນະເນາະ ກຳແພງຕອນນັ້ນຫັ້ນນະ ເປັນກຳແພງໄມ້. ໂດຍ ກຳແພງໄມ້ ໄມ້ປ່ອງເນາະ ເຂົາເຈົ້າສານແຕະນີ້ ຈະເປັນ ກະແຕະໄມ້ປ່ອງແນວນີ້ ກຳແພງຕົວນັ້ນ ກ່ອນໜ້ານີ້ນີ້ເປັນໄມ້ ນີ້ ນີ້ເຂົາເຈົ້າຈະປະຊຸມ ແລ້ວກະສະແດງສິລະປະວັນນະຄະດີຢູ່ເວທີຫັ້ນ ຮ້ອງລຳທຳເພງເນາະ ແລ້ວທຸກໆຕອນແລງວັນສຸກຈະມີການສາຍຮູບເງົາ ເພື່ອວ່າຢາກໃຫ້ປະຊາຊົນ ຫຼືວ່າອ້າຍນ້ອງທະຫານນີ້ຜ່ອນຄາຍຈາກການແຕ່ລະມື້ແຕ່ລະວັນຍິງແຕ່ລູກລະເບີດເນາະ ຍິງແຕ່ຍົນມາຖິ້ມລະເບີດ ເພື່ອຄວາມຜ່ອນຄາຍຄວາມຄຽດຫັ້ນນະ ແລ້ວເຂົາຈະມີສະແດງສິລະປະ. ພາບນີ້ນີ້ແບບວ່າສຳຄັນມາກໆຈິງໆ ຫຼົງເຫຼືອໄວ້ໃຫ້ເຮົາໄດ້ເຫັນເລີຍວ່າກ່ອນໜ້ານີ້ເຂົາເຈົ້າໃຊ້ຊີວິດຍັງໄງ ເຈົ້າໆ ມີວິຖີການປະຕິບັດໜ້າທີ່ຍັງໄງ ເຈົ້າ ຖ້າໄມ່ຢ່າງນັ້ນນີ້ເຮົາກໍຄົງຄາດເດົາກັນໄປມາ. ງາມເນາະ ງາມ ທາງແສງເສີງງາມ. ແມ່ນໆ ເຮົາເຊື່ອວ່າເວລາຕອນຈັດງານນີ້ໜ້າຈະແບບສວຍມາກເລີຍ. ໂອ້ ປະດັບ ແສງເງົາ ປະດັບໄຟແສງສີໃສ່ນີ້ສຸດຍອດ ເນາະ ແສງເງົາຂອງຜາຂອງຫີນນີ້ ແມ່ນໆ ງາມ ດູຂະໜາດແສງຕົກກະທົບ ແສງອາທິດຕົກກະທົບຍັງງາມເລີຍ.